ཡ་ཚང་མ་ལ་ཇུ་ལེ། ཏེ་ནེ་ངའི་ཅེ་ནལ་གཟིགས་མཁན་ནི་གཟིགས་མོ་པ་ལྷན་རྒྱས་ཚང་མ་ལ་ཡང་སྐྱར་ཇུ་ལེ། ཏེ་ནེ་དེ་རིང་ང་ཉེ་ཞ་ཚང་མའི་དུན་ན་ཡང་བི་ཌིའོ་ཆུང་ངུན་ཅིག་ཁུར་ཏེ་མཇལ་ཏེ་ནེ་ཏེ་ནེ་ཧ་ལ་ལེ་ཧྲོངས་ཧ་ལ་ལེ་ཏེ་ནེ་ཧྲོངས་སི་ཨ་ཟུག་སླེབ་ཏུས་སླེབ་ཧ་ལ་ལེ། ཏེ་ནེ་ཧྲོངས་སི་ཁྱེར་ན་དང་དེ་རིང་ཊེག་ཊར་ན་ཉམ་པོ་བཏང་དུག་ཧ་ལ་ལེ། ང་ཏང་ད་ཡ་ལེ་ལ་སླ་མོ་དུག་ཡ་ལེ། སྔ་ན་བ་ལང་ན་ཀོ་ལེ་ནོག་པ་ལེ་ཡག་སྙོར་ཤོལ་སྙ་ཤིང་གོ་སེ་ཡག་དང་མཛོ་ཉམ་པོ་དག་ས་ཁྱེར་ན་ད་ཏུས་ན་སྟུན་ནེ་ཏེ་ནེ་སླ་མོ་དུག་ཡ་ལེ། སླ་མོ་སོང་པ་སང་ཏེ་ནེ་དག་ས་ཊེག་ཊར་ན་ཁྱེར་ན་གན་ཊ་ལྔ་དྲུག་འགོར་ཁན་བོ་ཁྱེར་ན་གན་ཊ་ཕེད་ཙོགས་ཡང་ཚར་དུག་ཡ་ལེ། མ་སླ་མོ་དུག་ཡ་ལེ་ལ་ས། ཏེ་ནེ་སྔན་ན་ཁྱེར་ན་ཧབ་སྟ་རི་ཙོགས་རིག་ཞག་པོ་བཞི་ལྔ་རིག་ཙོགས་རིག་ཡག་ན་ཏེ་ནེ་ཏེ་ཞིང་ཚང་མ་ཡག་ཉིས་ལ་ལྷོག་གོས་ནོག་ཧ་ལ་ལེ། ཏེ་ནེ་ཁྱེར་ན་ཡག་གི་ཁྱེར་ན་དག་ས་ཡག་ནགས་པོ་བུད་དེ་ཁྱེར་ན་མ་ན་སླ་མོ་ན་ཨ་ཟུག་རྒྱལ་ལ་དུག་ལ། ཏེ་ནེ་སྔན་སྔོན་མེ་ཙོགས་ལ་རྟགས་རྟེན་འབྲེལ་བོ་ཁྱེར་ན་མ་རྒྱལ་ལ་དུག་ནོག་ཧ་ལ་ལེ། བོན་བོན་བཞེངས་ཏེ་ཏེ་ནེ་ཀལ་ཅར་ཁུ་རེ་ཕོག་ཁུ་རེ་ཏེ་ནེ་ང་ཏང་ཞིང་ཀ་བོན་བོན་ཁུ་རེ་ཆ་ཅེས་པོ་ཁྱེར་ན་ཏེ་ནེ་སིར་བོ་ཡོད་དུག་ནོག་ཧ་ལ་ལེ། ཏེ་ནེ་ཏེ་ན་ཁྱེར་ན་ང་ཏང་ཡག་ན་མཛོ་ཡི་ཀ་ཁྱེར་ན་ཡག་གི་ནགས་པོ་བུད་ཅེས་སི་ཕི་ཡ་ཊེག་ཊར་སླེབ་ཅེས་པོ་མེ་ནེ་ང་ཏང་ཁྱེར་ན་ཨི་སིར་ཀ་ཡང་ཨི་བོན་བོན་བཞེངས་ཅེས་སང་ཏེ་ནེ་ཕོག་ཀལ་ཅར་ཀུན་ཏེ་ནེ་ཡང་ཏེ་ན་སྔ་ནེ་སིར་ཀ་ཉམ་ཞག་མ་ཆ་ཡོད་དེ་ནོག་ཡ་ལེ། ལུད་ཀུན་ཁྱེར་ན་ཀ་ཨིན་ན་ཟུག་ལུད་ཁ་ཞིག་ནོག་ཡ་ལེ། ཏེ་ནེ་ཏེ་ཅོས་མ་ལུད་དུ་ཙོགས་མ་ན་ཀོ་ལ་མ་ནོག་ཡ་ལེ། ཏེ་ནེ་ཡུ་ཁྱེར་ན་རི་ལུ་ཁིག་ཏེ་ནེ་བ་ལང་ཀུན་ཏེ་ནེ་ཧ་ལ་ལེ་རྒུན་ན་སོ་ནོག་པ། ཏེ་ནེ་འོ་ཏེ་སོ་ཁན་ཏེ་ནེ་ལུད་ཁྱེར་ན་ཏེ་ལུད་ཚང་མ་ཁྱེར་ན་ཨ་ཟུག་རིང་ཀ་ཏང་ནོག་ཡ་ལེ། ཏེ་ནེ་ཨིན་ཡང་ཅོས་མ་ལུད་དུ་ཙོགས་ཟེར་ཁན་མ་ན་ཀོ་ལ་མ་ནོག་ཡ་ལེ། པིའུར་ཨིན་ནེ་ང་ཏེ་བ་ལང་རི་ལུ་ཧྲལ་ཁན་ནི་ཡ་ཟུག་གུ་ལུད་པོ་ཨིན་ནོག་ཡ་ལེ།